ܐܕܡ ܩܕܡܝܐ، ܘܚܙܐ ܠܗ ܒܪܐ ܝܚܝܕܝܐ، ܟܕ ܚܐܫ ܐܝܟ ܚܛܝܐ، ܡܢ ܝܕ ܥܡܐ ܝܗܘܕܝܐ. ܛܝܪ ܩܘܡ ܗܘܝ ܛܠܝܡܐ، ܒܛܝܠ ܡܢ ܚܛܐ ܠܘܡܐ، ܘܚܙܐ ܠܦܪܘܩܐ ܕܥܠܡܐ، ܡܐ ܕܚܠܦ ܚܝ̈ܐ ܕܥܠܡܐ. ܛܝܪ ܡܟܣܬܟ ܟܘܡܪܐ، ܠܐ ܩܪܐ ܘܠܡܕܒܚܐ ܒܣܪܐ، ܬܚܙܝ ܝܘܡܢܐ ܠܥܒܪܐ، ܓܒܪܐ ܐܙܠ ܒܠܚܡܐ ܘܚܡܪܐ. ܛܝܪ ܐܒܪܗܡ ܘܚܙܝ، ܒܪܐ ܕܐܠܗܐ ܓܠܝܢܐ ܘܕܚܙܝ، ܝܘܡܢ ܥܠ ܩܝܣܐ ܕܠܝ، ܐܝܟ ܐܘܪܙܐ ܕܠܐ ܓܠܝ. ܛܝܪ ܝܘܣܦ ܙܕܝܩܐ، ܡܢ ܐܚܘܢܗ ܩܒܠ ܫܢܩܐ، ܘܚܙܐ ܠܝܫܘܥ ܦܪܘܩܐ، ܡܢ ܒܝܢܗܘܢ ܩܒܠ ܪܘܩܐ. ܛܝܪ ܐܝܘܒ ܛܘܪܝܩܐ، ܘܚܙܐ ܕܓܠ ܦܪܘܩܐ، ܗܘ ܕܓܠܝ ܠܟ ܡܢ ܪܘܚܐ، ܐܡܪܐ ܕܥܠܘ ܡܢ ܙܝܒܘܬܐ. ܛܝܪ ܝܫܘܥ ܓܢܒܪܐ، ܕܟܠܐ ܫܡܫܐ ܘܠܣܗܪܐ، ܙܝܕܐ ܠܒܫ ܚܫܟܐ ܓܡܝܪܐ، ܝܘܡܢ ܥܠ ܡܘܬܐ ܕܥܒܪܐ. ܛܝܪ ܢܦܬܐ ܕܕܒܚܬܐ، ܘܕܥܒܪܬܐ ܝܚܝܕܝܬܐ، ܚܙܐ ܠܗ ܒܪܐ ܕܘܓܪܓܘܠܬܐ، ܩܪܒ ܢܦܫܐ ܕܕܒܚܬܐ. ܘܠܒܘܫܐ ܘܣܢܦܝ ܣܝܘܢ. ܐܝܟ ܟܠܒ̈ܐ ܕܚܕܪܘܢ ܟܠܗܘܢ، ܐܪܝܐ ܘܠܐ ܡܚܠܐ ܥܡܗܘܢ. ܐܫܥܝܐ ܡܫܒܚܐ، ܚܘܪܘܐ ܚܙܐ ܠܡܠܟܐ ܡܫܝܚܐ، ܕܓܘܪܬܐ ܛܠܐ ܐܝܟ ܕܒܚܐ، ܢܗܘܐ ܠܗ ܦܘܡܐ ܦܬܝܚܐ. ܐܬܪ ܗܘܫܥ ܕܢܣܒܠܗ، ܙܢܝܬܐ ܘܢܫ̈ܐ ܗܘܐ ܠܗ، ܘܚܙܐ ܠܥܡܟ ܕܫܩܝܠ ܠܗ، ܡܪܚ ܘܙܥܐ ܠܩܛܠܗ. ܘܚܙܐ ܠܙܘܙܘܬܐ ܕܡܪܝܐ، ܘܠܚܝܢܐ ܐܢܫܝܐ، ܛܘܪܐ ܐܘܪܫܠܡܝܐ. ܐܬܪ ܝܘܢܢ ܕܬܠܬܐ، ܝܘܡ ܠܗܘ ܒܕܡܘܬ ܡܝܬܐ، ܘܚܘܐ ܠܝܗܘܕܝܘܬܐ، ܩܝܡܬܐ ܕܗܘ ܝܘܡܐ ܬܠܬܐ. ܩܘܡ ܚܘܩܘܡ ܓܘܝܐ، ܘܚܙܝ ܠܗܝܟܠܐ ܚܘܣܝܐ، ܕܐܣܛܪܝ ܒܚܫܐ ܕܡܪܝܐ، ܪܘܚ ܩܘܕܫܐ ܡܢܗ ܡܫܢܝܐ. ܐܬܪ ܩܘܡ ܐܘ ܛܘܒܢܐ، ܕܥܡ ܡܪܝܐ ܥܒܕ ܗܘܐ ܕܝܢܐ، ܘܚܙܝ ܬܪܥܐ ܝܘܡܢܐ، ܕܝܢܐ ܡܕܝܢܢܐ. ܐܬܪ ܦܪܝܐ ܕ30، ܛܝܡܐ ܕܡܪܢ ܡܬܦܣܩܝܢ، ܘܠܦܚܪܐ ܡܬܝܗܒܝܢ، ܐܘ ܚܘܪܣܒܘܢ ܙܒܢܝܢ. ܐܬܪ ܡܠܐܟ̈ܐ ܓܘܝܐ، ܥܒܕܬܐ ܠܥܡܐ ܣܢܝܐ، ܣܚܒܝܢ ܕܝܢ ܚܕܝܐ، ܐܡܪܝܢ ܐܝܬܘܢ ܕܘܢܕܟܝܐ. ܐܝܬܪ ܢܒܝܐ ܕܢܝܐܝܠ، ܚܘܪ ܘܚܙܝ ܠܗ ܥܡܢܘܐܝܠ، ܟܘ ܕܐܡܪ ܠܟ ܓܒܪܝܐܝܠ، ܚܫ ܡܢ ܒܝܬ ܝܣܪܝܠ. ܕܙܟܪܝܐ ܛܘܒܢܐ، ܘܥܒܪ ܪܝܚܐ ܡܥܡܕܢܐ، ܘܚܙܝܬ ܡܪܟܘܢ ܝܘܡܢܐ، ܥܒܝܕ ܕܒܚܐ ܘܩܘܪܒܢܐ. ܐܝܬܪ ܡܝܬܐ ܕܓܪܝܒܝܢ، ܘܓܘ ܐܘܪܫܠܡ ܫܝܒܝܢ، ܕܪܚܝܩܐ ܡܕܓܠܝܢ، ܘܩܪܝܒܐ ܡܕܗܢܝܢ. ܐܝܬܪ ܩܘܡ ܟܠܟܘܢ ܡܝ̈ܬܐ، ܚܘܪ ܘܚܙܐ ܠܚܝ̈ܐ ܡܝ̈ܬܐ. ܬܡܘ ܒܠܝܢܚܐ ܘܒܝܬ ܡܝ̈ܬܐ، ܡܪܐ ܕܚܝ̈ܐ ܘܕܡܝ̈ܬܐ. ܐܝܬܪ ܡܝܬܐ ܚܙܐ ܘܛܝܬܐ، ܙܠܐ ܘܪܚܐ ܝܕܥܝܬܐ، ܡܝܬ ܥܡ ܥܒܕ̈ܐ ܚܛܝܬܐ، ܢܩܛܘܠ ܡܘܬܐ ܘܠܐ ܚܛܝܬܐ. ܐܝܬܪ ܡܝܬܐ ܚܙܐ ܘܬܪܥܐ، ܒܙܩܝܦܐ ܕܒܪܐ ܒܘܟܪܐ، ܕܒܝܚ ܩܛܠܐ ܠ14، ܘܗܘܝܐ ܕܡܘܬܐ ܡܘܬܐ ܫܪܐ. ܕܗܘܐ ܠܡܪܐ ܣܩܘܦܐ، ܛܘܒܢܐ ܥܕܬܐ ܓܒܝܬܐ، ܕܗܘܐ ܠܡܪܐ ܣܩܘܦܐ، ܕܪܚܢܝܐ ܢܚܡܬܐ ܓܒܝ، ܥܒܕܐ ܘܙܒܝܢܐ ܕܢܘ، ܙܕܩܬ ܚܘܒܐ ܚܝܘܬ، ܪ̈ܚܡܐ ܕܗܘܝܐ ܝܕܥܝܬܐ. ܐܘ.